ນ້ອງດາກໍຝັນບໍ່ດີໃນມື້ຄືນນີ້. ໄດ້ຊີ້ນໝູ ຊີ້ນໝູຈັກໂລ? ໄດ້ຫົວໃຈນຳ. ຫົວໃຈໝູ ໄດ້ຫຍັງ? ໄດ້ລູກຊີ້ນ. ສະບາຍດີ ສະບາຍດີ ສະບາຍດີພໍ່ແມ່ພີ່ນ້ອງ. ຕອນນີ້ນ້ອງດາກະຫາກະເຊັດໂຕະຕັ້ງແລ້ວ ແລ້ວກະເຮົາຊິພາກັນກິນເຂົ້າ ແຕ່ກະມີຂ່າວຮ້າຍ ອ້າວເພິ່ນເສຍ ອ້າວຢູ່ບ້ານ ເປັນນ້ອງຂອງພໍ່ແທ້ໆ. ອ້າຍຮຽງເພິ່ນແຊັດບອກແຫຼະ ກະນ້ອງຈຳປາແຊັດບອກວ່າເພິ່ນເສຍແລ້ວ. ນ້ອງດາກໍຝັນບໍ່ດີໃນມື້ຄືນນີ້ ແຕ່ມາພີ້ກໍບໍ່ໄດ້ໂທຫາແມ່ເລີຍ. ນ້ອງດາມາພີ້ໄດ້ 10 ປາຍມື້ແລ້ວ ແຕ່ນ້ອງດາບໍ່ໄດ້ໂທຫາແມ່ ເພາະວ່າແມ່ແບບ ເພາະວ່າຕອນນີ້ກໍປະມານ 12 ໂມງ 11 12 ໂມງແບບນີ້ແຫຼະ ແມ່ເພິ່ນກໍອອກໄຮ່ອອກສວນຕອນເຊົ້າແຫຼະ ຕອນປະມານ 6 7 ໂມງແຫຼະ ນ້ອງດາກະຍັງບໍ່ຕື່ນ ເພາະວ່ານ້ອງດາເລີກວຽກກະເປັນຕອນເດິກ ເຮົາຕື່ນນອນກະປະມານ 10 ໂມງ ແລ້ວກະອາບນ້ຳ 11 ໂມງເຮົາກະເຮັດວຽກ ເຮັດວຽກອາບນ້ຳກິນເຂົ້າແລ້ວ ແລ້ວກະເຮົາກະໄປເສີບ ໄປຢູ່ຮ້ານອີກ ກະບໍ່ໄດ້ໂທຫາເພິ່ນ. ມື້ຄືນນີ້ກະຝັນບໍ່ດີ ຝັນບໍ່ດີ ນ້ອງດາກະໄຫ້ຕື່ນມາ ແລະ ເປັນພຽງຄວາມຝັນ ນ້ອງດາກະດີໃຈວ່າເປັນພຽງຄວາມຝັນ ແລະ ເຊົ້າມື້ນີ້ອ້າຍຮຽງເພິ່ນກະແຊັດບອກອີກວ່າ ເອົ້າ ເພິ່ນເສຍ. ກະຂໍໃຫ້ເພິ່ນຂຶ້ນສະຫວັນຊັ້ນຟ້າ ນ້ອງດາກະບໍ່ໄດ້ເມືອ ເພາະວ່າຢູ່ໄກ ເມືອກະບໍ່ມີເງິນຄືເກົ່າ ມານີ້ກະ ເພາະວ່າບໍ່ທັນໄດ້ເງິນເດືອນ ເຮົາມາພີ້ກະເງິນກະບໍ່ຫຼາຍ ເງິນເອົາມາກະເບິດແຫຼະ ຄັນເມືອກະເມືອບໍ່ໄດ້ ຕ້ອງມີເງິນອີກ. ເຮົາຕ້ອງທຳໃຈ ແລະກະເຂັ້ມແຂງ ແຕ່ວ່ານ້ຳຕານ້ອງດາກະເປັນຄົນຂີ້ໄຫ້ ມັນຢຸດບໍ່ໄດ້ ມັນຢາກໄຫຼ. ນ້ອງດາເຮັດວຽກກະດີ ເຈົ້ານາຍເພິ່ນດີ ໝູ່ຄູ່ກະດີ ແຕ່ເວລາມີເລື່ອງຢູ່ຄອບຄົວກະເສຍໃຈ. ຕອນນີ້ກະແລ້ວວຽກແລ້ວ ມີແຕ່ຫຼັງຈາກອາບນ້ຳຈັກໜ້ອຍຈັ່ງເຮັດອີກ ຊິພາກັນກິນເຂົ້າ ແຕ່ວ່າເຫັນຫຼານຈຳມາໂທຫາມື້ກີ້ນີ້ ຄືຊິແມ່ນແມ່ກະບໍ່ໄດ້ໄປໃສມື້ນີ້ ເພາະວ່າເວລາມີຄົນເສຍກະພີ່ນ້ອງກັນແດ່ ບໍ່ແມ່ນພີ່ນ້ອງກະຢູ່ບ້ານເຮົາ ເວລາມີຄົນຕາຍໃນບ້ານກະເຮັດວຽກອອກໄຮ່ອອກສວນບໍ່ໄດ້ ຄະລຳ ແລ້ວກະມື້ນີ້ກະເປັນອ້າວແດ່ ເປັນພີ່ນ້ອງແຮ່ງປະບໍ່ໄດ້ເລີຍ. ນ້ອງດາກະຊິໂທກັບ. ຮັລໂຫຼ. ຫຼານ ຈອນນີ້ ພີ່ນ້ອງຄິດວ່າແມ່ ຈອນນີ້ໂທຫາວ່າຄິດຮອດນ້ອງດາ. ສະບາຍດີຈອນນີ້ ສະບາຍດີກ້ອງດູຈອນນີ້. ສະບາຍດີ. ເພິ່ນເວົ້າວ່າແມ່ ລູກຄິດຮອດ ເພິ່ນວ່າ ເພາະວ່າເພິ່ນເອີ້ນນ້ອງດາເປັນແມ່ ແມ່ໃຫຍ່ ນ້ອງຈຳປາເປັນແມ່ນ້ອຍ ແລະ ນ້ອງດາເປັນແມ່ໃຫຍ່. ເພິ່ນວ່າເພິ່ນບໍ່ມີພໍ່ ແລະ ເພິ່ນມີແມ່ສອງຄົນເດ້ ແມ່ ຮະ ມັນຕົວລອຍ ເຍີຍ ເພິ່ນບອກຂ່າວວ່າເປັນພໍ່ເຖົ້າ ເພາະວ່າຈອນນີ້ເພິ່ນຊິເອີ້ນພໍ່ເຖົ້າວ່າເສຍແລ້ວ ເພິ່ນເວົ້າ ເຂົາຈຸດກະປູ ຖ້າແປເປັນພາສາລາວກະ ເພິ່ນບອກຂ່າວນ້ອງດາວ່າເສຍແລ້ວ ເພິ່ນກະວ່າຄິດຮອດນ້ອງດາ ນ້ອງດາກະຄິດຮອດເພິ່ນຄືກັນ ແຕ່ບໍ່ຄ່ອຍມີເວລາໂທຫາ. ບັງເລັກບໍ່ເຈັນອະຫຍັງໄງນີ້ ນ້ອງດາ ເມີຍເຕຍໂກມາເລີຍ. ເຍີຍ ເບິ່ງເພິ່ນທ່ານັ້ນ. ສີດຳໆ ບ່ອນດັງ ບ່ອນດັງ. ເວລາມີຄົນຕາຍແລ້ວເຮົາກໍຊິທາແບບນີ້. ແລະຢາໜໍໄລ ປະຫານ ໄມ່ໃຊ່ຍາກຶອະໄລ ກຶລະສະຍາໄມເຕດັງ. ເພິ່ນຄິດຮອດນ້ອງດາ ນ້ອງດາກໍຄິດຮອດເພິ່ນຄືກັນ. ເຈີຍິງຈະດອຍໄລ ແລະຢາໜໍປາຕັນຕັງກໍຄືໄປຢາໜໍລະ. ຈຸດູນະຈົກ ຈຸໂນດັງດາ ຈຸຄວນມັນຍົວ ຍົວ. ຈັນນີ້ຍັງມັນປະເນປອງ ປອງເປະ ຖ່າຍປອງດາອອນເນອອນເຮີມດາ. ນ້ອງດາຖາມວ່າບໍ່ໄດ້ໄປເບິ່ງສວນມັນໃຫ້ບໍ່? ເພິ່ນວ່າບໍ່ ເພິ່ນຢ້ານບໍ່ກ້າໄປ. ຖ່າຍອອນເນາະ ຄັນຈະເປາະ ຄັນດູນໃນຕະເປາະເນາະ. ຖ່າຍອາກີອອເຕັນເລືອກເຮີ ເຕັງອາຈົງເຮີ ຖ່າຍຈຸຊ່ອງອອນ ອອນເປະນະໄລ ສັນຍານຊ້າ. ແມ່ກໍວ່າຄິດຮອດນ້ອງດາ ນ້ອງດາກໍຄິດຮອດກັນ. ເປີດອາຊາ ອາຊາອຸຍາ ອຸຍ ອຸຍ ຈັນນີ້ອອນແຈ້ງມາແມ່ລອຍ ອອນຈັນມາ ອາຊາອອນຈັນມາເອີຍ ອາຊາອຸຍ ໂທລະສັບອອນຈັນນີ້. ຮອຍ ອອນ ອອນ ເຈົ້າລະເຈົ້າເນາະ ເຈົ້າດີລະເຈົ້າຮັບ ອອນປະ ອອນຈະເມຍ ຮະເລ ມີແຕ່ຍຶງ ຮະເລ ຈັນນີ້ ອອນ ອອນເປະເຮີມ ຮະເລ ຈະເມຍ. ມີແຕ່ຍຶງ ຈັນນີ້ແຕ່ຍຶງ ອອນປະ ນີ້ເລີຍ ຈະເມຍ ອອນຈັນມາ ແຈະໂທລະສັບ. ເພິ່ນຊິຢືນໃຫ້ເບິ່ງອີກບັດນີ້. ເພິ່ນໂທຫານ້ອງດາຕະຫຼອດ ແຕ່ຕອນເພິ່ນໂທແຫຼະ ນ້ອງດາເຮັດວຽກ ໂທລະສັບເຮົາກະສົ່ງໄວ້ ໂທລະສັບກະເກັບໄວ້. ເຢີ ໃຈປືດອັນນີ້ ຍາມເຮັດວຽກໂທລະສັບເຮົາກະເກັບໄວ້ ບໍ່ໄດ້ຫຼິ້ນ. ແລະຢາໜໍໄລ ຢາໜໍປະດົງມາຢາຄວນ. ນີ້ ອໍ ອັນນີ້ເປັນບ່າວແລ້ວ ຫຼໍ່ຂຶ້ນໄດ໋ ຈັນນີ້. ໂອ້ ເພິ່ນວ່າແມ່ນຫຍັງຮ້ອງວູໆ ແຈ່ມຈັນນີ້ ສຽງນົກ. ໂອ້ ໂອ້ ແມ່ນຫຍັງຮ້ອງ ເພິ່ນເວົ້າ. ມັນຕ້ອງໄປປາຍເນາະ ຈັນນີ້ນະ ໄປປາຍ ໄປປາຍຕະໄມອະເລາະ ແມ່ມັນຈາດອຍເດີ ປະໄຫ ນະ ເວິນ ແມ່ຕະເວິນຈາ ຕິບເລີໄລ ອັນນີ້ປາຍມາຕະເວິນ ປາຍ ປາຍມາຕະເວິນ. ເພິ່ນເວົ້າວ່າມື້ວານນີ້ເພິ່ນບໍ່ໄດ້ກິນເຂົ້າ ບໍ່ໄດ້ກິນນ້ຳເລີຍ ເພາະວ່າເພິ່ນເປັນໄຂ້. ມື້ນີ້ດີຂຶ້ນແລ້ວ. ເອີຍ ອໍ ນີ້ ແມ່ນມັນໂທມໄປແກດອະໄລ ແມ່ນໂທມໄປແກດມາຕະເບີນ ແມ່ນໂທວິກຶອະຫຍັງ. ຕອນນີ້ເພິ່ນໂທຫາ ເພິ່ນວ່າຄິດຮອດແມ່ແຮງ ເພາະວ່າເພິ່ນເອີ້ນນ້ອງດາເປັນແມ່ໃຫຍ່ ແຕ່ວ່ານ້ອງດາຫາກະໄດ້ລົມກັບເພິ່ນມື້ນີ້ແຫຼະ ເພາະວ່າເພິ່ນໂທແຕ່ລະເທື່ອກະເປັນຊ່ວງທີ່ນ້ອງດາເຮັດວຽກຕະຫຼອດ ແລະ ນ້ອງດາກະບໍ່ໄດ້ຮັບສາຍ ໂທລະສັບເຮົາກະເກັບໄວ້ບໍ່ໄດ້ຫຼິ້ນແບບນີ້ ແລະ ເພິ່ນໂທຫາຫາກະມື້ນີ້ແຫຼະ ໄດ້ລົມກັບເພິ່ນ. ແມ່ເພິ່ນກະຄາຢູ່ເຮືອນ ເຝົ້າເຮືອນ ພໍ່ກະໄປເຮືອນອ້າວແລ້ວ ອ້າຍຮຽງ ອ້າຍເດືອນກະໄປຊ່ວຍວຽກຢູ່ເຮືອນອ້າວເບິດ ແລ້ວກະມີແຕ່ແມ່ຢູ່ເຮືອນ ກະບໍ່ທັນໄດ້ລົມກັບແມ່ ບາງເທື່ອກະມື້ອື່ນອີກຈຶ່ງໄດ້ລົມ ເພາະວ່າຈັກໜ້ອຍນີ້ນ້ອງດາອາບນ້ຳ ກິນເຂົ້າແລ້ວກະເຮັດວຽກຕໍ່. ກະຈັ່ງໃດກະຂໍໃຫ້ອາວເພິ່ນຂຶ້ນສະຫວັນຊັ້ນຟ້າ ໄປບ່ອນເຂົາບໍ່ໄດ້ຫາ ປາບໍ່ໄດ້ສືບ. ສະບາຍດີຫຼານຈັນມາ. ສັນຍານເພິ່ນຊ້າຄ້າງເລີຍ. ຈັນມາ. ຕອນນີ້ຫາກະອາບນ້ຳແລ້ວ ເລີກວຽກແລ້ວກະອາບນ້ຳ ເຮົາຊິພາກັນໄປຕະຫຼາດປາກນ້ຳມື້ນີ້ກັບໝູ່ ໝູ່ເພິ່ນພາໄປ ໄປຊື້ແນວກິນ ຊື້ມາໄວ້ ເຈ້ເພິ່ນກະລ້ຽງຢູ່ບ່ອນເຮົາຢູ່ນີ້ ເພິ່ນກະໃຫ້ອາຫານການກິນ ເຂົ້ານ້ຳກະຢູ່ນຳເພິ່ນ ກິນນຳເພິ່ນ ແຕ່ບາງເທື່ອແບບເຮົາກັບໝູ່ມັກກິນແບບບໍ່ຄືກັນ ບາງເທື່ອເຮົາກະແບບເຮົາມັກກິນແບບນີ້ ແລະກະອາຫານລວມນະ ກິນແບບທີ່ວ່າໝູ່ກະກິນໄດ້ ແບບວ່າກິນແບບມັກຄືກັນນະ ແລະສົມມຸດມື້ນີ້ນ້ອງດາຢາກກິນໄສ້ງົວ ແລະນ້ອງດາກະໄປຊື້ ໝູ່ເພິ່ນບໍ່ກິນແບບນີ້ນະ ແລະເຮົາກະຊິໄປກັບໝູ່ຫຼາຍຄົນຢູ່ ມື້ນີ້ຊິເອີ້ນລົດ ໃຫ້ເພິ່ນໄປສົ່ງຮອດຕະຫຼາດປາກນ້ຳເລີຍ. ນ້ອງດາຊິໄປຖ່າຍຢູ່ພຸ້ນໃຫ້ພໍ່ແມ່ພີ່ນ້ອງໄດ້ເບິ່ງເລີຍ. ບໍ່ທັນໄດ້ກິນເຂົ້າ ເຮົາເລີກວຽກກະ 12 ໂມງກາງຄືນແຫຼະ ຕອນນີ້ປະມານ 1 ໂມງນີ້ແຫຼະ. ໄປພີ່ນ້ອງໄປເບິ່ງນຳກັນ. ຮ້ານບ່ອນນ້ອງດາຢູ່ກະຕິດກັບໂຮງໝໍສະໝຸດປາການເລີຍ. ທາງເບື້ອງນັ້ນ ບ່ອນສູງໆຫັ້ນກະເປັນໂຮງໝໍ ໂຮງໝໍສະໝຸດປາການ. ເຮົາຖ້າລົດ. ครับ ตรงนี้เหรอครับ ได้ครับ ຕອນນີ້ມາຮອດຕະຫຼາດປາກນ້ຳແລ້ວ. ໃຫ້ໝູ່ເພິ່ນຈ່າຍກ່ອນແຫຼະ ບັດແລ້ວເຮົາກະຫານກັນວ່າຖືກຜູ້ລະເທົ່າໃດ. ແຕ່ບ່ອນເຮົາເຮັດວຽກຫາຕະຫຼາດປາກນ້ຳນີ້ກະປະມານສ່ຳເຮືອນນ້ອງດາ ນ້ອງດາກັບເຮືອນອ້າຍເດືອນກະບໍ່ຮອດກິໂລ. ຄັນວ່າເຮົາຍ່າງກະຍ່າງໄດ້ຢູ່ ແຕ່ວ່າກາງຄືນເຮົາກະຢ້ານ ບໍ່ກ້າຍ່າງ ຢ້ານໂຈນ ຢ້ານຫຼາຍຢ່າງແຫຼະ ເພາະວ່າບໍ່ແມ່ນຖິ່ນບ້ານເຮົາ. ຄັນວ່າແຖວບ້ານເຮົາເອງ ເຮົາຍ່າງກະໄດ້ ບໍ່ຮອດຫຼັກ ແຕ່ບ່ອນເຮົາເຮັດວຽກຫາຕະຫຼາດປາກນ້ຳ. ໝົດນີ້ເລີຍຂອງເພິ່ນ ຕາມເລີຍ ເລີ່ມເລີຍ. ປາ ປາດຸກ. ອາຫານການກິນມີຫຼາຍຢ່າງ. ເຫັນຜູ້ບ່າວ. ໝູ່ພາກັນຊື້ຊີ້ນ ຊີ້ນໝູ. ນ້ອງດາບໍ່ໄດ້ຊື້ ນ້ອງດາຊິໄປຊື້ໄສ້ງົວ. ຮູ້ສຶກຢາກກິນໄສ້ງົວແຮງ. ໜໍ່ໄມ້. ນ້ອງດາດາ. ໄດ້ຊີ້ນໝູ ຊີ້ນໝູຈັກໂລ? ໄດ້ຫົວໃຈນຳ. ຫົວໃຈໝູ. ໄດ້ຫຍັງ? ໄດ້ລູກຊີ້ນ. ມີໝາກນາວ. ກຸ້ງ ຊື້ຫຍັງ? ຊື້ ປາໝຶກ. ປາໝຶກໂລເທົ່າໃດ? ອັນນີ້ໂລໜຶ່ງ 200 ໂລນີ້ 90 ໂລລະ 100. 90 ບາດ. ແມ່ນ. ມີສາມລາຄາເນາະ. ກຸ້ງກໍມີ ນີ້ໂຕໃຫຍ່ໆ ໄທ ສາວຄຳມ່ວນເນາະ. ແມ່ນແລ້ວ. ມີແຕ່ຄົນລາວຄືກັນ ເຮົາທີ່ຢູ່ນຳກັນ ເຮັດງານນຳກັນ. ໄປ ໄດ້ຈັກໂລ? ປາໝຶກ 1 ໂລ. ຮູ້ແຕ່ວ່າ 80 ບາດ ບໍ່ຮູ້ວ່າຈັກໂລ. ພໍແລ້ວ. ໄສ້ງົວ ນ້ອງດາຊິຊື້ໄສ້ ຊື້ໄສ້ແລ້ວກໍຊື້ເສື້ອຮ້ອງໄຫ້. ນີ້ ແລ້ວກໍເອົາອີກ 100 ແບບນີ້ນະຄະ. ໄສ້ງົວ ຢາກກິນຕັງໝູ ໝູເລີຍຊື້ຊີ້ນ ນ້ອງດາເລີຍຊື້ໄສ້ ໄສ້ຖືກ ແຕ່ກະແຊບ ແລ້ວແຕ່ຜູ້ມັກ ນ້ອງດາເລີຍມັກ. ໄສ້ໂລໜຶ່ງ 150 ບາດ ແຕ່ວ່ານ້ອງດາຊິເອົາເຄິ່ງໂລ ບໍ່ຮອດ 100 ບາດ ເພາະວ່າໂລໜຶ່ງ 150 ບາດ ເອົາເຄິ່ງໂລ. ມີສົ້ມປາ ອັນດຽວບໍ່? ສອງຄ່ະ. ສົ້ມປາເທົ່າໃດຄະ? ສົ້ມປາ 10 ບາດ. 10 ບາດຄ່ະ. ໜູເອົາ 20 ບາດນະຄະ. ໄດ້. ຂອງເຕັງໂລເຄິ່ງຍັງເອົານຳກັນ. ນ້ອງດາປີ້ນໄສ້ ບ່າວພານເພິ່ນຊິກິນເສື້ອຮ້ອງໄຫ້ ຕາມເຕົາເລີຍ ເພາະອ້າຍເພິ່ນປີ້ງແລ້ວ ແລ້ວເຮົາກໍປີ້ງບ່ອນເພິ່ນປີ້ງ ເພິ່ນສຸກແລ້ວ. ປີ້ງໄສ້ ນ້ອງດາກິນປີ້ງໄສ້ ປີ້ງສຸກແລ້ວ. ມາເດີພີ່ນ້ອງ ກິນເຂົ້ານຳກັນ. ນ້ອງດາກິນປີ້ງໄສ້ ບ່າວພານເພິ່ນກິນເສື້ອຮ້ອງໄຫ້. ຈັກເພິ່ນໄປໃສແລ້ວ. ສຳລັບວິດີໂອນີ້ນ້ອງດາກໍຊິຂໍຈົບພຽງສ່ຳນີ້ກ່ອນ. ຈັ່ງໃດກໍຝາກເປັນກຳລັງໃຈໃຫ້ນ້ອງດາແດ່ເດີພໍ່ແມ່ພີ່ນ້ອງ. ສຳລັບຄລິບນີ້ສະບາຍດີ ບາຍບາຍ. ຝົນຫາກະເຊົາຕົກ. ຖະໜົນສາຍລວດ ສະໝຸດປາການ.